सागरी प्रिया सती बुड़ी जाई तुम प्रेम सागरी प्रिया सती बुड़ी जाई अभिमान न कर हे साथी अभिमान न कर हे साथी आस प्रेम दुहे दीवामा तुम प्रेम सागरी प्रिया सती बुड़ी जाई तुम प्रेम सागरी प्रिया सती बुड़ी जाई आज दिन तुम हेलो मो देवता आओ आउ मु तम पूजारिणी এই কথা मो पूजारिणी तुम्हें मो देवता देखिबा प्रेम कविता सात जनमर साथी मु तुमर कथा देवी छुई मथा मो पूजारिणी तुम्हें मो देवता देखिबा प्रेम कविता सात जनमर साथी मु तुमर कथा देवी छुई सपन है बपुराण खाली देवेंद्र कहूजी तुम प्रेम सागरी प्रिया सती बुड़ी जाई अभिमान न कर हे साथी अभिमान न कर हे साथी आस प्रेम दुहे जीवामा तुम प्रेम सागरी प्रिया सती बुड़ी जाई प्रेम सागरी प्रिया सती बुड़ी जाई समय अतिबाहित हवाई बसिलानी हाँ तो मते जीवा पे पड़िबो ए हाँ एने तो आसिन जीवा पई तू तरतर होछ काहे की अरे हाँ आसंता काली प्रभात आसीबी हाँ विवाह प्रस्ताव नहीं तुम गृह सत कहछ अरे हाँ लो मो मस्तक पूरे हाथ रखी गो अरे हाँ लो मुतमा मुंडा अबे चलो हराम ज्यादा अरे पुष्प देने को आसे मो छो सहित तो प्रेम करू बाबा तांकर की देश नहीं बाबा साबु देश मोर बाबा साबु देश मोर चुप कर अलग छड़े बोलो कलंक रे अरे मो तो एड़े बेले बसी पड़ी एते बड़ करी आउ कते विश्वास करी से पुष्प देन को तोते पुष्प तोलिबा पई पठै देले हेडे तू से स्वर्ग चंपा फूल तोलिबा बदल रे गोटाए चाचा परा पुरुष सहित ए उद्यान मध्य को आसी तू प्रेम करो छाड़े बेने तम देहन को मो छाड़े बेने अरे देवा हेलो ए बोलो रानी अरे बुझाओ तमर से यज्ञ पुत्र को बुझाओ कहरे तम आज्ञा करबो तमर से यज्ञ पुत्र न कमो मारे देवी बड़ रानी ठीक अच्छे सेनापति
ବୁଝୁଛନ୍ତି ମୁଁ ମୋ ପୁଅକୁ ବୁଝେଇ ଦଉଛି ମୁଁ ଭଲ କରି ବୁଝିଲି। ସେ କୁଲଙ୍ଗର ଆମ ମହିଷମାନଙ୍କୁ ସବୁ ମାଟିରେ ମିଶାଇ ଦେଇଛୁ ଯେଉଁ ଝିଅ ସହିତ ପ୍ରେମ କରୁଛୁ ନା ଯେଉଁ ଝିଅ ସହିତ ପ୍ରେମ କରୁଛୁ ନା ସେ ଝିଅ ସହିତ ତୋ ସାନ ଭାଇର ବିବାହ ପ୍ରସ୍ତାବଟା ଠିକ ହେଇସାରିଛି ଆଉ ତୁ ଉପବନରେ ଆସି ଦାଣ୍ଡା ଦାଣ୍ଡା ଗୀତ ଗାଉଛୁ ତତେ ଟିକେ ଲାଜ ଲାଗୁନି ଆମ ମହିଷମାନଙ୍କୁ ସବୁ ମାଟିରେ ମିଶାଇ ଦେଇଛୁ ଆପଣ କ'ଣ କହୁଛନ୍ତି ବଡ଼ ମା ମୁଁ କିଛି ବୁଝିପାରୁନି ଆପଣ କ'ଣ କହୁଛନ୍ତି କହୁଛି ବଡ ମା ଆରେ ମୁଁ ତୋର ବଡ ମା ନୁହଁ ତୁ ଏ ରାଜ୍ୟର ଜଣେ ରାଜପୁତ୍ର ନୁହଁ ତୁ ଏ ରାଜ୍ୟର ହଉଛୁ ଜଣେ ପାଲିତ ପୁଅ ଯାହାର ମାର ଠିକଣା ନାହିଁ ଯାହାର ବାପାର ଠିକଣା ନାହିଁ ଯାହାର ଗାଁର ଠିକଣା ନାହିଁ ତୁ କେମିତି ହେଲୁ ରାଜପୁତ୍ର ତୁ ଗୋଟାଏ ହଉଛୁ ଚାରଜ ମୁଁ ଜାରଜ ନୁହଁ ବଡ଼ ମା ଆପଣ ପରା ମୋତେ ପିଲାଟି ଦିନରୁ କାଖେଇ କୋଲେଇ ମଣିଷ କରିଛନ୍ତି ଆଉ ଆଜି ଆପଣ ମୋତେ ଜାରଜ ବୋଲି କହୁଛନ୍ତି କହିଲି ନା ମୁଁ ତୋର ମା ନୁହଁ ଆଉ ମୁଁ ତୋର ବଡ ମା ନୁହଁ ତୁ ହଉଛୁ ରାଜ୍ୟର ଜଣେ ପାଲିତ ପୁଅ ତୋ ପରି ଅଯୋଗ୍ୟ ପୁତ୍ର ମୋ ଗର୍ଭରୁ ଜନ୍ମ ନେଇଥାନ୍ତା ତାହେଲେ ମୁଁ ତତେ କ'ଣ କରିଥାନ୍ତା ଜାଣିତୁ ମୁଁ ତତେ ଟଟି ଯିବି ମାରି ଯାଇଥାନ୍ତି ଆପଣଙ୍କ ପାଟିରୁ ଏତେ କଥା ଶୁଣିଲା ପରେ ମଧ୍ୟ ମୋର ଜମାରୁ ବିଶ୍ୱାସ ହଉନି ବଡ଼ ମା ଜମାରୁ ବିଶ୍ୱାସ ହଉନି ତୋ ବଡ଼ ମା ଠିକ କହୁଛନ୍ତି ତୁ ଭାବୁଛୁ ରାଜା ବିଜୟେଶ୍ୱରଙ୍କର ନିଜ ରକ୍ତ ନିଜ ମାଂସ ନିଜ ଔରସରେ ଜନ୍ମିତ ପୁତ୍ର ନାଇଁ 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 ଭାଇ ତୁ ହଉଛୁ ରାଜାର এই রাজ্যର ଗୋଟାଏ ପାଳିତ ପୁତ୍ର ଆଉ ସତ୍ୟ କହିବାକୁ ଗଲେ ତୁ ହଉଛୁ ଗୋଟାଏ ଚାରଜ ସନ୍ତାନ ଆଉ ତୋ ପରି ଗୋଟେ ଚାରଜକୁ କେବଳ ମୋ ଝିଅକୁ ତୁ ହାତରେ ଟେକି ଦେଇପାରିବିନି ମୁଁ ତୋତେ ଭଲରେ ଭଲରେ କହୁଛି ଏ ଜାଗା ଛାଡ଼ି ମୋ ଝିଅକୁ ଛାଡ଼ି ଏ ରାଜ୍ୟ ଛାଡ଼ି ତୁ ଚାଲି ଯା के कल कल रे लिम्फल मामुर टुकिल के नातेन बॉल एकटा मन मारबी जे देवेंद्र हगे हेबू बॉल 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 এই ভেন্ডি भी कौन है साल ভেন্ডি को भी दरकार मारो मारो हेलो ए बड़ राणी ए माने हम कथा मित्र बुझिबेनी ए रोमियो अरे देखो छु कण अरे मारो तको भल पाइबा बुझीपारे लो सतरे आमको एका हवा देवेनि कौन करवा तुम कहल देखी काहे देवेनि कौन करवा सार हेलो ए बड़ राणी अरे कौन देखुछ ए रोमियो अरे कौन देखुछ बे ए थरो मो झियो को सेई बंदी थालू को बंदी कर रखी दियो अरे मारो तको
ଯେତିକି ଥାଉ ମରିଯିବ ମରିଗଲେ ଆମକୁ ପାଣି ପରି ପାଣ୍ଠି ନବ ନା ଆଉ ତାନ ମୁଁ ତୁମମାନଙ୍କୁ ହାତ ଯୋଡ଼ି ଅନୁରୋଧ କରି କହୁଛି ମୋତେ ମତନକୁ ଭାଗୁ ଯିବା ପାଇଁ ଦିଅନ୍ତୁ ମୋତେ ମତନକୁ ଭାଗୁ ଯିବା ପାଇଁ ଦିଅନ୍ତୁ ଏ ବାବା ଓଏ ওরে পুଣି ତୁ ମୋ ଝିଅ ତନୁରୁ ନା ଧରିଲୁ ବେ আরে ମୋ ଝିଅକୁ ପ୍ରେମ କରିବାର କରୁଥିଲ ଓ କାଦ ଛିକିବେ ଦେଇପାରିବୁ তো মাকে পরিচয় তো ଦେଇପାରିବୁ କହିପାରିବୁ তো ବାବାଙ୍କ ଠିକଣା ତୁ କହିପାରିବୁ ମୁଁ କହିପାରିବି ମୁଁ କହିପାରିବି ଉଦୟନଗର ନରେଶ ରାଜା ବିଜୟସେନଙ୍କ ଜ୍ୟେଷ୍ଠ ପୁତ୍ର ତଥା ମା ସ୍ୱରୂପଙ୍କ ଏକମାତ୍ର ପୁତ୍ର ମୋ ନାମ ହେଉଛି ତନ୍ମୟ ନାଇଁ ରେ ବାପା ମୁଁ ତୋତେ କେତେ ଥର କହିବି ବେ ତୁ ରାଜା ବିଜୟେଶ୍ୱରଙ୍କର ନିଜ ଔରସରୁ ଜନ୍ମିତ ପୁତ୍ର ନୁହଁ ତୁ ହଉଛୁ ଗୋଟେ ରାଜାଙ୍କର ପାଳିତ ପୁତ୍ର ଆଉ ସତ କହିବାକୁ ଗଲେ ତୁ ହଉଛୁ ଗୋଟେ ଚାରଜା ଆଉ ତୋ ପରି ଗୋଟେ ଚାରଜାକୁ କେବେ ହେଲେ ମୁଁ ଜମାଦାର ଉପରେ ଗ୍ରହଣ କରିପାରିବିନି ମୁଁ ତୋତେ ଭଲରେ କହୁଛି এই স্থান এই রাজ্য ছাড়ি তো চালে যা ମୁଁ ଯିବିନି ମୁଁ ତନକୁ ଛାଡ଼ି କୁଆଡ଼େ ଯିବିନି ମୁଁ ମତନକୁ ଛାଡ଼ି ମୁଁ କୁଆଡ଼େ ଯିବିନି আরে রমিও। তন্ময় আরে জীবন থিলে বিদ্যা ঝিও হাজারে মিলিবে মহাম সারক কথা মান এ রাজ্য ছাড়ি চালি যাব স্যার এই সোনাটা মেত্রে জীবনে তাকে মাঠ মারিকি এই রাজ্যের বাহার করে দে স্যার আরে মার তাকে এইথর আমার রাস্তার প্রথম ঘণ্টাটা সফা হয়ে যাইছে স্যার হেলে রমেয় স্যার ମୋ ଝିଅକୁ ରାତିରେ ପାଟରାଣୀ କରିବାକୁ ହେଲେ ଆହୁରି 2ଟି ଘଣ୍ଟା ସଫା କରିବାକୁ ପଡ଼ିବ ইরে বাপা আহুরি 2টি ঘন্টা ହଁ ରମେୟ খেয়ে খেয়ে স্যার ହେ ରମେୟ ওরে ସେଇଟା ମୁଁ ଉପଯୁକ୍ତ ସମାଜରେ ତୁ ଆଗରେ ପ୍ରକାଶ କରିବି আহা স্যার ଏଇ ନା ସେ କଥାଟା ମୁଁ ପ୍ରକାଶ କରିପାରିବି আহা স্যার হ্যাঁ স্যার ହେଲେ ରମେୟ হেলে স্যার ମୋ ଝିଅକୁ ମୁଁ ଭଲ ଭାବରେ ଜାଣିଛି ଆରେ ଯାକୁ ମୁଁ ଏଡ଼େଟି ବିଲରୁ ପଶିବାଳି ଏତେ ବଡ଼ କରିଛି আহা স্যার ତା ଭଲ କ'ଣ ଖରାପ କ'ଣ ତା ଭଲ ଗୁଣ କୋଉଟା ଖରାପ ଗୁଣ କୋଉଟା ଏ କଥା କ'ଣ ମୁଁ ଜାଣିପାରିବିନି জানিছন্তি স্যার ଏଇଥିରେ ମୋ ଝିଅର କିଛି ବି ଭୁଲ ନାହିଁ ରମେୟ হ্যাঁ স্যার সেই ছড়া লম্পট পুরুষ হয়ে ফসেই দিয়েছি স্যার তো ঠিক କହିଛୁ ରମେୟ ସେଇ ଷୋଳ ହାରମ ଯତ ଥର ମୟୁଠ ମୋ ଝିଅକୁ ତା ପ୍ରେମ ଜାଲରେ ଫସେଇ ଦେଇଛି ହେଲେ স্যার ମୋ ବିଛି ବିଛିକା ବଡ଼ ରାଣୀଙ୍କୁ କହି ମୋ ଝିଅକୁ ବନ୍ଦିଶାଳରେ ବନ୍ଦୀ କରି ରଖିବା ପାଇଁ କହିଦେଇଛି হ্যাঁ স্যার ଚାହେଲେ ବାପ বাপা মনে মানিব ସେ ମନ କ'ଣ ବୁଝିବ হ্যাঁ স্যার ତେଣୁକରି ଅବିଳମ୍ବ ଯାଇ ମୋ ଝିଅକୁ ତନୁକୁ ମୁଁ ନିଶ୍ଚୟ ଦେଖା କରିବି হ্যাঁ স্যার ଯିବା স্যার ତାହେଲେ ଚାଲ ରମେୟ কে স্যার